तू कांदुच ना हसुच मुझे जानी पानी जे कौन हैला करे ये भूपा माँ केते उल्लू को केते उल्लू को नहीं रे केते लोक बोली करे मट्टे बेलचू हाँ रे नाम दियाडो नमस्कार हेले कोचू तेते कोची रे हेला रे नमस्कार कोचू बुढ़ाटी हेता नाम दियाडो तो भौणी माँ तो माँ को तो भौणी की तेते समेत की गोटे ठरे कहती ओ नमस्कार कोचू की रे हो हो बुढ़ाटी हेता हरे बाप धन तू किए कुआडे पळे आचिलु गुटे अद्भुत मणिच बलिया दुचू हुटी म माँ तो इला क्यों कहला हुटी ना तो हुटी डा कोलु मु तो इंगा पयई तो माँ कहला नाच होची जा कहला तू किंदी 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 पळे आलु की रे ओ हरे आचिलु तो आचिलु तो माँ तो केते पैसा देइतिला घंटाडी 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 नाही रे टंकाडी हेतिबो हां टंकाटा रखिजु ना हाथ नहीं रे जाबो छेप खंकर देखा गया देखिले बाते सपेला खाली देखला देखले बाते मूर्ख पिला सपेला खाइला छी छी मूर्ख पिला से देखिले बाते खाउती कि छी छी जाबो छेप काकू जय मिलला कि तते 8 आना पान दे देला सपेला सपेला आवा ठिंडी कंगलु हुटी एरिकिटा मोटो एरिकिटा नंबो इंगा धडौची गुपु कुचु कदली खाइलु ओ सोडा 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 पिलु कि रे ओ रे छोड़ा खाइली छोड़ा सोडा सोडा खाइलु हरे बापा तोड़ा तू केदिने ला सोडा सोडा खाइलु हरे तू केदिने ला कोन दुसुनु तुलु क्वार जाइतिलु एकने कर्नाटक जाइतिली रे कुआडे कुआडे कर्नाटक मूर्ख पेले सेरा कर्नाटक ना तोरा हबन कर्नाटक काई रे गलु गांधी रे गाड़ी रे जाउन काई जाउ तो दिगिरे जो टा गांधी नागिनी गिरे टाई रे ओ तू रेड़ा रे गलु गिरे अरे पे ना हो ट्रेन रे गलु ना तू मूर्ख पिला कर्नाटक जाके बॉम्बे जा दिल्ली जा हमर किछि कहबार नै हमर आज्ञा रो केडे सुंदर पाल्लोटा देथिले हां मूर्ख पाल्लोटा को छेप करनो जा पदा तुम पिया खाइबू अरे मूर्ख पिला पकड़ को थुंपुतु रे म मां देला क्यों कहला हुटी पैसा दे पाने किंचु ताले पकोनु हुटी मुना रखुटु जटल सरी जा आउ ठेडे खाउतु चापी दे तू टापी दे अरे तू कर्नाटक कम जाइथिलु हिडो तोर पुकुड़िया बदन को तोर मुह को तोर ड्रेस को बाल कटी देखो हीरो अरे हीरो दे तो नाटा कौन मो नाम मिनिखा मुनाखा मिनखा मोइनी खा मूर्ख पिला मोइनी खाले कहबा मोइनी खा आ तो हिरोनी चिड़ी देवी देपु काकू तो मां भौणी चिड़ी देवी कहती कहला श्रीदेवी गिरे चिड़ी देवी श्रीदेवी आ तो साइड हिरोनी तब कहती रे तब्बू तो मुह किया पो अरे बापा तो साइड हिरोनी साइड हीरो थिबो क्यों ना मोर मंथन चकाबाटी मूर्ख पिला हीरो छि बोलतो ना कहबे गोडी हीरो सेटा क मिथुन मंथन ना रो तोर हबनी आ तो गीता आस्तु आ एकने सब गीत बेले उजड़े बोनिया कौन गीत आउती को ना मैं नाउती हां गौड़ एल्बम गीत आउती तो कने नाउती चिडल फडल नंगी चढ़ा आउती गुब गाउ चाउती डामेडे डापिते लका आउती आउ आल बाल पर साल बाल पर तब कुकुड़ुकू आउची मिली छाड़ी गला मेटेलो मिली छाड़ी गला मेटे पेटेइली गोडी तेटेलो पेटेइली गोडी तेटे मूर्ख पिला से पटेइली गोडी तते गाई मालो संदर पे आउती मूर्ख पिला गाई माला संडर बोतल भांगी भी गोडी तो द्वारे नाई रे धन गीत गाना बुझी गलेनी से माने कहया को तू दरकार नाही बुझिलो आ कोना अरे अरे तम गारे कोन नाच अछि बेली कहतलु नामेण तम गारे नामेण नाई रे रामायण तम गारे रामायण अछि अरे रामायण तू शिखिचु जे रामायण कोन पाठ करथिलु दुर्योधन ये मूर्ख पिला होरे महाभारत सिना दुर्योधन आइबो रामायण हेले कोड आइले नाई रे ठेटोड़ा ज्ञान दाम पंदोड़ा ज्ञान नाही रे हां दामा ज्ञान मते बेला तू सोला बायाडा तू
ତୁ ମୂର୍ଖ ପାଠ করে তোর ଭଲ হব ମୁଁ କହିଲି ମୁଁ କ'ଣ କରିବି ମେଟେ ଡାମ ଆଜ୍ଞା କହିଲା ତୁ ନୁଇ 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 ଯାଉଥିବୁ ରାମଚନ୍ଦ୍ର ଯେତେବେଳେ ମାରିଦବ ତୁ ଗୋଡ଼ ଦୁଇଟା ଉପରକୁ ଟେକିକିରି ଏକା ରହୁଛୁ ଆମେ ନାଇଟୁଟା ନିଭେଇ ଦେବୁ ଆମ କାମ ଆମେ ଆରମ୍ଭ କରୁ ହେଲା କଲୁନୁ ଆଉ ମାରିଦବ ଏଡ ବହୁତ ଇନ୍ତି କାଉଚି ଇନ୍ତି ମାଉଚି କେରେ ରାମ ରାମ ମୂର୍ଖ ପିଲା ସେ ରାମଚନ୍ଦ୍ର ତିନିଟା ଏଡ ବହୁତ ଇନ୍ତି କାଉଚି ହଲ ହଲ କରି ମାରୁଚି ପପା ଡରି ଗଲ ନାହିଁ ହୋଇ ରେ ରାମାୟଣରେ ଦୁର୍ଯ୍ୟୋଧନ ଆଉଚି ବୋଲି କହିଲୁ କାଇ ଦୁର୍ଯ୍ୟୋଧନ ଆଗିରି କାଇ କିନ୍ ଆକ୍ସନ ବଦଦି ତୁ ପକା ବାଇଟ ପକା पेड़े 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 पे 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 पेड़े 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 पका बाइट तुमको लंका बटोटा नेबी पेटे भालिया खोई तुमको एटा करी छाड़ी मो डडाटा नंदला हेला रे कुआडे गला रे तो कदा डडाटा नंदला हेला रामायण देखि जदी रामायण शिखि जदी किंतु तो होया गदा धरा पाट मो लाइट भांग दे तो ये नहीं ये काबांद असुर होइथिला कबंद असुर बढ़िया लागो गदा धरा हरे आउ को गीत आसुरे असुर आउ को गीत आसुरे आउ आधुनिक गीत होची आधुनिक गीत के सिकेला होती मो मां मते सिके देछि रे मते जे पकोटा करनी के कहलेइथिला ए पबिले पिला ना कुकुर पिला ना घुसुरी पिला कहलेइथिला बेल मो मां मते कहलेइथिला रे जन्म करथिला बोली क मो मां जो कहछि से गीतटा कहबी हां ते गीतटा कहि गारे ताल गछेरे ताल नाई मा माँ शिखे बोला कौन भजन कौन गोटे गाय फोपाड़े फूलो ए फोपाड़े ए फोपा ओ फूलो तो धुआड़ कोची एटा छाड़ दे रे कोनटा ए मो 32 नंबर रूम मानु छिड़ी दियो रे भजन आउछि ना टक्का नहीं न आउछि ना भजन आउथिले गाइबो देखे हमरो केते बापा हि माने केनि बसन देखे नमस्कार आज्ञा समेत की नमस्कार याडो ना आम दूर दूर केते माँ माउसी ने बसन देखे नमस्कार माँ माउसी समेत की नमस्कार हाँ याडे मार का बोइते मुंडिया मारे मैं नमस्कार हाँ हडी भल्लो भजना बोइले हमर बापा हि माने सुनिमे माँ माउसी ने सुनिमे समते सुनिमे मोर को ताळ गाउची टक्कन न कहि हां चकन भजन बोले आ तुमते दोनु चोंडरे पैसा दी दोनु ता खाई ता तू दोवेले म कहिगा भाई होती टक्कन न कहि गारे देबे ओला पा गाई लगा पैसा देला रे हम पनिता अरे टंकाडी बोले को आज्ञा 20 टंकाडी देले भल्लो भजना गाइबो हला ए तो मो गांधी माउथबु पानी रे पहिले भातुती चलियोनी बोलची तोला टोलियोनी भातुती पानी पहिले टंकाडी थिले का पका दियो भाई ये हे टंका तू धोता एडा हो रे एटा हम कबात रे ठुंपन गे मारी दियो भाई ओले औडी भी ओहो हो हर कार तो खुद तू गारे टकन न कहबी गा इंडिया पैसा दो दले भाई देखो ना कोड तू गारे नमस्कार क्या नमस्कार हां तू गा इंडिया पैसा दो इंडिया गारे तो ए टका नयन अंगी प्रेम तू करी दियो बाजू पवन मूर्ख पिला बेकरा कि तू मूर्ख दे थोड़ा थोड़ा भल कि तू खेड़ा पकई मो पेस्टी दी नूज को थोड़ा मो बेल्ट पे छड़ो उठो आ बेल्ट पे से भी उठ गला थोड़ा भल कि तू खेड़ा आरे पुदा नौ दे देबी आज्ञा एटा भल गीत कि आज्ञा
হ্যাঁ ভালো গীত এটা সকা নয়ন অঙ্গি প্যান্টু খুলি দিও বাজু পবন মূর্খ পিলা বেকারিয়া গীত বলছো মূর্খ পিলা নাকি ଭଲ ଗୀତଟା ରେ ପୁଅ জন্ডা ଭଲ ଗୀତଟା ଅଙ୍ଗି ପ୍ୟାଣ୍ଟୁ ଖୋଲି ଦିଅ ବାଜୁ ପବନ ଭଲ ଗୀତ ତା କେମିତି କହ ଜଗନ୍ନାଥ ମହାପୁ ନାଙ୍ଗି ଟକା ନୟନ ଅଙ୍ଗି ପେନ୍ଦୁ ଖୋଲି ଦିଅ ବାଜୁ ପବନ ହଁ ଜଗନ୍ନାଥ ମହାପୁ ନାଙ୍ଗି ରେ ଟକା ନୟନ ହଁ ଯୋଉଦିନ ଜଗନ୍ନାଥ ମହାପୁରୁ 90 କର ବଡ ହବ ଅଙ୍ଗି ପ୍ୟାଣ୍ଟୁ ଖୋଲିକିରି ସେଦିନ ଅଙ୍ଗି ପେନ୍ଦୁ କାଢିଦବ ନୂଆରେ ଅଙ୍ଗି ପେନ୍ଦୁ ପିନ୍ଧିବ 90 କର ବଡ ହବ ପରା କେବେ ହବ ଜାଣିଛୁ ନା କେବେ ହବ ଏବେ ଜଗନ୍ନାଥ ମହାପୁ ନାହିଁ ନବମ ଅବତାର ହେଇଛି ବୌଦ୍ଧ ଅବତାର ଯୋଉଦିନ ଦଶମ ଅବତାର ହବ କଳିକି ରୂପ ହବ ରେ ପୁଅ ଜଗନ୍ନାଥ ମହାପୁରୁ ଅଙ୍ଗି ପେନ୍ଦୁ କାଢି ପୁରୀ ଛାଡି ଛଟିଆ ବଟକୁ ପଳେଇବ ଯୋଉଦିନ ଛଟିଆ ବଟକୁ ପଳେଇବ ସେଦିନ ଯୋଉ 13 ମସିହାରେ ଘର ଦ୍ୱାର ଗଛ ପତ୍ର ଭାଙ୍ଗି ପ୍ରଳୟ ହେଲାନି ପ୍ରଳୟ ଖଣ୍ଡ ପ୍ରଳୟ ପ୍ରଳୟ ହବ ପ୍ରଳୟ ପ୍ରଳୟ ଚାରିଦିଗ ଆଡୁ ସମୁଦ୍ର ଆସିବ ଅଧା ଅଧା ଯିବ ମାରି ଶୂନ୍ୟ ଆକାଶରୁ ଦେହୁଳି ପରାଅ ନକ୍ଷତ୍ର ପଡ଼ିବ ଝଡ଼ି ଏହି କଥା ମନ ନିଶ୍ଚୟ ହୋଇବ ଦିବ୍ୟ ସିଂହ 45 ଶୂନ୍ୟ ବାବା ଘେନି ଆସିବେ ଶ୍ରୀହରି ଧବିଣ କଳକି ବେଶ ପ୍ରଚଣ୍ଡ ହୋଇବ ଖରାଲ ବଉଳ ତରୁ ତୃଣ ଯିବ ସୁଖୀ କଳିକାଳ ଶେଷେ ଏହା ହିଁ ହୋଇବ ମାଳିକା ଯା ଅଛି ଲେଖି ଦୁର୍ଭିକ୍ଷ ପଡ଼ିବ ଦିନେଲ ବଉଳ ଅନ୍ନପୂର୍ଣ୍ଣା ହେବେ ଶୂନ୍ୟ କଳକି ବେଶ ଧରି ପ୍ରଭୁ ନାରାୟଣ ଛାଡ଼ି ଯିବେ ନିଜ ଧାମ ସତ କଥା ସୁଗିର ଶିର ହେବ ଥରହର ନଥିବ କାହାରି ଥୟ ଭୂମିକମ୍ପ ହେବ ମେଦିନୀ ଧରିବ ହୋଇବ କୋକୁଆ ଭୟ ସତ କଥା 7 ଦିନ ଯାଏ ଅନ୍ଧାର ହୋଇବ ସୂର୍ଯ୍ୟ ନ ହୋଇବେ ଦେଖା ଶୃଗାଳ କୁକୁର ଘରେ ପଶିଯିବେ କେହି ନ କରିବେ ରକ୍ଷା ଗଲେନି ବଡ଼ ବଡ଼ ପେଟ ବଡ଼ ବଡ଼ ନୋଟ ଆଗେ ଜଳରେ ବୁଡ଼ିବେ ଗୁଣିକ ଗାୟକ ତାମ୍ବିକ ହୋଇଲେ କେହି ଥୟ ନ ଠିକ କଥା କହିଲୁ ସତ କଥା ଜଗନ୍ନାଥ ମହାପ୍ରଭୁ ଯୋଉଦିନ ଅଙ୍ଗି ପେନ୍ଦୁ କାଟି ପୁରୀ ଛାଡ଼ି ଛଟିଆ ବଟକୁ ପଳେଇବ ସେଦିନ ପୃଥିବୀର ତମେ ସମସ୍ତେ ମୋ ଝିଅ କ'ଣ କହିଲୁ ଆମେ ସମସ୍ତେ ତମେ ସମସ୍ତେ ମୋ ଝିଅ ଆମେ ସମସ୍ତେ ମରିଯିବୁ ମୁଁ ଠିପି ଆଉ ଏ ମାଇ ପିଲା ଦିଟା ଠିପେ ହାଇ ବୋପା ମୁଟି ଆଉ ଯାଇକରି ହଁ କହିଦେବ ଦେଖେଇଦେବ ବିଶ୍ୱାସ ନାହିଁ ଭାଇ ଆମେ ସମସ୍ତେ ଫେଣି ମରିଯିବା ଏ ରହିବ ମାଇ ପିଲା ଦିଟା ଫେଣି ରହିବ ପୁଅ ଆମେ ସମସ୍ତେ ତ ମରିଯିବୁ ଆମେ ସମସ୍ତେ ମରିଯିବୁ ତମେ 3 ଜଣ ରହିକି ଆଉ କ'ଣ ଡିମ୍ବ ଦବ ଆମେ ଘର ସଂସାର କରୁ ଆଉ ମୁହଁଟା ଦଉନି ଆକା ମାଇ ପିଲା ମାନେ ରସିକିରି ପଳେଇବେ ଆଉ ଭାଇ ମୁହଁଟା ଦେଖିଲେ ଥୁମ୍ପିବାକୁ ଇଚ୍ଛା ଲାଗୁଛି ହଉ ହଉ କର ତୁ ଭାଇ କର ତୁ ତାଙ୍କେ 3 ଜଣ ଘର ସଂସାର କରତୁ ଆମର କିଛି କହିବାର ନାହିଁ ହେଲେ ଆମେ କ'ଣ ଭୁଲ କରିଥିଲେ ଆମେ ସମସ୍ତେ ମରିଯିବା ଏଠି କହିବ ତମେ କେଉଁ ପାଇଁ ମରିଯିବ ବୋଇଲେ ତମେ କିଏ ହେଲେ ଜଗନ୍ନାଥର ନାଁ ଗାଉନ ପରନାରୀ ଚୋଡ଼ଉଛ ପରର ଅନ୍ୟାୟ ଅତ୍ୟାଚାର କରୁଛ ପରନାରୀ ଧର୍ଷଣ କରୁଛ ମା ବାପା କେତେ କଷ୍ଟରେ ଜନ୍ମ ଦେଇଛି ଖାଇବାକୁ ଦଉନ ମଦ ଖାଇକିରି ମାଉଛ ସତ କଥା ମୋବାଇଲ ଟିକେ ଟିକେ ଧରି ପର ସ୍ତ୍ରୀ କି ନାଇନୁ ମାଉଛ ଭାଇ ଦେଖିକିରି ସେଥିପାଇଁ ତମେ ସମସ୍ତେ ମୋ ଝିଅ ମୁଁ ସବୁଦିନେ ଜଗନ୍ନାଥର ନାଁ ଗାଉଛି ଏ ମାଇ ପିଲାଟା ନାଇଁ ଯୋଉ ବଇଥିଲା ଏ ଯୋଉ ପେଡି ପୁରେ ବଇଥିଲା ସେ ମାଇ ପିଲାଟା ତାଳ ବଜଉଛି ଆଉ ଯୋଉ ବନ୍ଧନ ହେଇଥିଲା ସେ ମାଇ ପିଲାଟା ମୋ ଘଣ୍ଟ ବଜଉଛି ଭୋଗ ଲାଗିଲା ଆଉ ଯିଏ ଜଗନ୍ନାଥର ନାଁ ଗାଇବ ସିଏ ଅଇବ ତୁ ଗାଉନୁ ତୁ ଆଉ ମୁଁ ଗାଇଲେ ମୋଲେ ରହିବି ତେତେ ମୁଁ ଭିତରେ ମାରିବି ବୋଇଲେ ଆମ ଭିତରେ ତେତେ ମୁଁ ମାରିବି ତମ 3 ଜଣ ମଝିରେ ମୁଁ ରହିବି ମୋର କାମ କ'ଣ ତୁ ମୋ କାଠି ଧରିବୁ ଦାସ କାଠିରେ କଣ ଦାସ କାଠ ବୋଲି ଏପଟେ ମାଇ ପିଲାଟା ଘଣ୍ଟ ବଜେଇବ ସେପଟେ ମାଇ ପିଲାଟା ଯିଏ ଜଗନ୍ନାଥର ନାଁ ଗାଇବ ସିଏ ଅଇବ କଣ ପାଇଁ ଟୁଟୁ ରହିକି ବିଚାର କରୁଛ କ'ଣ ହେଲା ତମର কি আলবম হলো বাবানি আউজিরে ভাইডাকু কি আলবম হলো এ গৌড়া গীত আউতি আউজি আ গাউনু এটুডা পয়সা দউ না এটুডা খালে পন্ডিকিরে পো এতুডা কইছো ইসুলু যাইছিলি আঙ্গিয়া বাড়েলুগু সেডি আগা হগিদেলি সেটা আগা খাইদেলি পলেইদি তুয়াডে পন্নুনিয়া নাই অলনা নাই অটকালি হলিয়া নথা নাগুতি গা গৌড়া গীত গাইবি এ গৌড়া আজিকালি কেউ খাউছু মাউছো এ গৌড়া আজিকালি কম পিউছু গোড়ছো মু গান্ডি মরা নীতি ধরিতি কপিলা আর রে করে গীত বল থলাগু নউ দেই দেবি থলা ভাল আ থলা নাদু মূর্খ পিলা সব মারু গান্ডি মরা নীতি ধরছি গান্ডি মরা নীতি ধরছি মতে মান্ড হব কইবি মাডো হবনি থলা ভাল কি তু খেলব কইবি মোর প্রেস্টিজ নিউজ কই এটা ভালো গীত গান্ডি মরা নীতি ভালো গীত কেমিতি কোন নলেডিয়া বাড়ো গান্ডি কি মাইলু গুরু আগা দুর্যোধন মন্দির পই টিভি দেখিছু সারা মহাভারত দেখিলা ওরে মূর্খ পিলা ইয়ে রামায়ণ মহাভারত কোড় গোপাকু পচারে কইবো গান্ডি কি মাইলু গুরু দুর্যোধন জানু ভগ্ন হই মরছি কেমিতি মরছি বেলে সে যেতল যুদ্ধকু গলা রে তা মা গেন্ধাড়ি নাই
ଗାନ୍ଧାରୀ ଭାଷା ଶୁଦ୍ଧି କରେ ଗାନ୍ଧାରୀ ଅନ୍ଧ ପୁଟୁଳି ଖୋଲିକି ଦେଖିଦେଲା ଦେଖିଦେଲା ଯୋଉଠିକି ଦେଖିଦେଲା ସବୁ ବଜ୍ର ହେଇଗଲା ହଁ। ତା ମାଆକୁ ଜାନ ଯୌବନ ଦେଖେଇ ନେଲି ଏମିତି କଦଳୀ ପତ୍ର ବାନ୍ଧି ଓହୋ ହୋ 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 ଏଇଟା ବଜ୍ର ହେଇନଥିଲା ହଁ। କୃଷ୍ଣ କହିଲା ଭୀମ ଗାନ୍ଧୀରେ ମତ ଅଛି ଗାନ୍ଧୀ କି ତୁମାରେ ଗାନ୍ଧୀ କି ଆକତରେ ଭୀମ ଗାନ୍ଧୀ ଗାନ୍ଧୀ ମାଇଲୁ ଦୁର୍ଯ୍ୟୋଧନ ମରିଯିବ ପୁଅ ହାଁ? ଆଉ ହାଣ୍ଡି ଘୋଡେଇ ହାଣ୍ଡି ଘୋଡେ କ'ଣ ବେଲାଳସେନକୁ ମହାଭାରତ ଯୁଦ୍ଧରେ ହାଣ୍ଡି ଘୋଡା ହେଇନି ହଁ ହେଇଛି 18 ଦିନ ମହାଭାରତ ଯୁଦ୍ଧ ଦେଖିବି ବେଲକୁ ହଁ ହେଇଛି ଆଉ ଭଟିଆ ପକିକି ଅଶ୍ୱସ୍ତମ୍ଭାରେ ଘଣ୍ଟ ଘୋଡା ହେଇନି ହଁ ହେଇଛି ଆଉ କନା କଡେଇ ମୂର୍ଖ ପିଲା କନ୍ୟାକାର କଢା ହେଲା ଦ୍ରୌପଦୀର କନା କଡା ହେଇନି କିରେ ବସର ହଣ ହାଁ? ସେଥିପାଇଁ ମହାଭାରତ ଯୁଦ୍ଧ ହେଲା ଏଇଟା କହିଲୁ ଠିକ କଥାରେ ଆଉ ଡାଙ୍ଗ ମଡେଇ ମୂର୍ଖ ପିଲା ଡାଙ୍ଗ କାକୁ ମରାଉଛି ରେ ମହାଭାରତରେ ଭୀଷ୍ମଙ୍କୁ ଡାଙ୍ଗୁଟା ସଡୁଟା ମାଇଲୁ ଆମ ଚିଡ଼ିପୁ ଆରେ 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 କାକା କାକା କେମିତି କହ ବେଲେ ଭୀଷ୍ମ ନାଙ୍ଗେ ପାରି ଦେଇକି ଯାଉଥିଲା ହଁ। ଗଲାବେଳୁ ତା ହାପୁଡି ଗୋଟେ ସାପୁଟି ପଡିଗଲା ହଁ। ଏ ଭୀଷ୍ମ କିଣ ଗଲା ହଁ। ଏମିତି ତୀର ମୁନରେ ଫିଙ୍ଗି ଦେଲା ଫିଙ୍ଗିଦେଲା ସାପୁଟା ଗଲା ଗୋଟେ ଶପଥ ପଣିଆ କଣ୍ଟାରେ ହଁ। ନାଗିକି ଛତପତ ହୋଇ ମରିଗଲା ହାଁ? ମରିବା ଆଗରୁ ଅଭିଶାପ ପଡିଲା ରେ ଭୀଷ୍ମ ହଁ। ମୁଁ ତୋର କିଛି କ୍ଷତି କରିନି ତୁ ମତେ କଣ୍ଟାରେ ଗେଞ୍ଜିକିରି ମାରିଛୁ ହଁ। ତତେ ହେଲେ କଣ୍ଟାଟା ଗେଞ୍ଜିଲେ ଆଗେ ତୁମରୁ ସେଥିପାଇଁ ସଡୁଟା ଗେଞ୍ଜିଲୁ ମୁଁ ଅଟି ଦେବୁ ହଁ। ତତେ ଗୋଟେ କଥାଟି କହି ଖରାପ ଭାବୁ ନା କ'ଣ ଭଲ କଥା ହେଇଥିଲେ କ'ଣ ପ୍ରଥମ ମାଟିରେ ଶୁଆଇ ଦେଲି ହଁ। ଦ୍ୱିତୀୟ ମାଟିରେ ମୁଚୁଳା ଦେଲି ହଁ। ତୃତୀୟ ମାଟିରେ ପାଣି ଖାଇଲି ଖେଳାପ ବୋଲତୁ ମହାଭାରତରେ ପୁଅ ଜଣ୍ଡା ମହାଭାରତ ପାଣି କାଲି ବୋଲଛୁ ମହାଭାରତ ବୋଲି କହୁଥିଲି ମହାଭାରତ କାଇଁ କେମିତି କହ ଅର୍ଜୁନ ଗୋଟେ ସଡକାଇଲା ଗୋଟେ ମାଡ ମାଇଲା ହଁ। ଭୀଷ୍ମଙ୍କୁ ସଡସଜ୍ଜା କରିଦେଲା ଓହୋ ହୋ ହୋ ମୁଣ୍ଡକୁ ମୁଚୁଳା ଦେଇନଥିଲା ଦୁର୍ଯ୍ୟୋଧନ ଗଲା ମୁଚୁଳା ଆଣିବାକୁ ହଁ, ହଁ, ହଁ। ଅର୍ଜୁନ ଆଉ ଥରେ ଗୋଟେ ସଡକାଇଲା ଗୋଟେ ମାଡ ମାଇଲା ହଁ। ମୁଣ୍ଡକୁ ମୁଚୁଳା କରି ଦେଇଥିଲା ହାଁ? ଭୀଷ୍ମ ଯେତେବେଳେ ଶୋଷ ହଉଛି ବୋଲି କହିଲା ହଁ। ପାତାଳକୁ ଜଳ ତଡଙ୍ଗ ସଡ ମାଇଲା ହଁ। ପାଣି କାଢିକିରି ତା ପାତ୍ରରେ ଦେଇଥିଲା ହଁ। ମା ହୋଇଗଲା ପୁଅ ପେଟରେ ଗଙ୍ଗା ଭୀଷ୍ମ ପେଟରେ ସେଦିନ ହୋଇ ଯାଇଥିଲା ରେ ପୁଅ ବାୟଡ ହେଲେ ମଧ୍ୟ ମୁଁ ଆଉ ଟିକେ ହଉ କହୁଥିଲି। ନିକ୍ଷ ହଉ ପୁରାଣ ଶାସ୍ତ୍ର ଟିକେ ହଁ। ଜାଣିଛି ବାପ ତତେ କୋଉଠି ଦେଖିଲା ଭଳିଆ ପୁଅ ଲାଗୁଛି? ମୋ ମୁଣ୍ଡକୁ ସବୁ ହୁତୁଲୁ ବାଲା ମାଗୁଛି ତିରି ପୁଅ ତୋ ମୁଣ୍ଡଟାକୁ ହଁ ହୋଟେଲ ବାଲା ମାନେ ମାଗୁଛନ୍ତି ହଁ। କ'ଣ କରିବାକୁ ରେ ଛାଚଡ଼ା କରିବାକୁ ମୁଦି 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 ସରକାର ନାହିଁ ହଁ। ଯୋଉ ରାତି ରାତି ଭିତରେ ଟଙ୍କା ଗୁଡା କାଗଜ କରିଦେଲା ହଁ। ମୋ ଆଉ ଇନ୍ଦିରା ଗାନ୍ଧୀ ମୁଣ୍ଡଟା କାଢି ମୋ ମୁଣ୍ଡଟା ନଗେଇ ବୋଲି ମାଗିଥିଲା ମୁଁ ଦେଲିନି ଏ ବାପ ତ ଶୁଣ କହୁଛି ହରି ତତେ କୋଉଠି ଗୋଟେ ଜାଗା ଦେଖିଲେ ଭଳିଆ ଲାଗୁଛି ମୁଁ ପୁରୀ ରହୁଛି ସେଠି ଭିକ ମାଗୁଥିଲୁ ଭିକ ମଗା ପିଲାଟା ତୁ ତୁ ମତେ ଦେଇନଥିଲୁ ଜଣ୍ଡାରେ ପో ପଇସା ଦେଇନଥିଲୁ ହଁ 5ଟା ଗେଣ୍ଟି ଦେଇଥିଲି ଆଉ ପଇସା ଦି ଦଉନୁ ତା ଖାଇବି ଏଠି ସେମିତି ଭଦନାଟି ବନଲୁ ସେ ଗିଟୁଟା କହିଲେ ପଇସା ଦଉ ଭଲ ଭଦନା ବୋଇଲେ ମୁଁ କ'ଣ ପଇସା ଦେବି ହଁ। ଆମର ବାପା ହି ମାନେ ପଇସା ଦେବେ ମା ମାଉସୀ ମାନେ ପଇସା ଦେବେ ସମସ୍ତେ ପଇସା ଦେବେ ହୁତିରେ ପୁଅ ହୁତି ବଡପୁର ଘୋଷାଡି ନୂଆ ଗାଁ ନାହିଁ ଗୁଛେ ନୂଆ ଗାଁ ରଥଯାତ୍ରା ହଉଛି ହଁ। ସେଇଠି ମତେ କହିଲେ ବାୟା ଗୀତ ଗା ପଇସା ଦଉ ବୋଲି କହିଲେ କହିଲି ମୁଁ ଗୀତ ଗାଲୁ ମତେ କିଏ ପଇସା ଦେଲେନି କିଏ ହେଲେ ଦେଲୁ ନଦେଲୁ ସେ ଗାଁରେ 10-12ଟା ଆଉ ବାୟା ପିଲା ଜନ ହେଇଗଲା ହାଁ? ଏଥର ଗଲୁ ଗୁଡୁ ଏତୁକୁଡି ପଇସା ଦେଇଥିଲା ଓହୋ ତୁ ଗା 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 ହୁତି ହୁତି ଏଇଟା ଦଉନା ଗୀତ ଗାଇଲି ଗୀତ ଗାଇଲୁ ହଁ ଦେଖିଲୁ ବାପା ହି ମାନେ ପଇସା ଦେଲେ ମା ମାଉସୀ ମାନେ ପଇସା ଦେଲେ ପଇସା ଗୋଟେଇଲୁ ହଁ ବୁଲି ବୁଲି ସମସ୍ତଙ୍କୁ ନମସ୍କାର করে ନମସ୍କାର ଆଜ୍ଞା ସମିତିକି ନମସ୍କାର ଆଜ୍ଞା ନମସ୍କାର କଲୁ ସମିତିକି ନମସ୍କାର ନମସ୍କାର କଲୁ ନା ସେପଟେ ଦେଖା ଆମ ଅର୍ଜୁନ ମହାପ୍ରଭୁ ଅଛନ୍ତି ତାଙ୍କ ପାଦ ତଳେ ମୁଣ୍ଡିଆ ମାରିବୁ ଯା ଆକୁ ହଁ ଆକୁ ମାରିବି ହଁ ବୋଲେ बोले ढंगर मार ना जोड़ अरे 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 हा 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 बैठ बैठ दांडी क्या मारनो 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 ये पापा ये बौलो पौलो अरे मूर्ख पिला मुंडिया मारे ठेंगाड़ा मारते बौलो मैं तो तू मारे बेली कोइलुगा अरे मुंडिया मारे बेली कोइने ठेंगाड़ा मारे बेली कोइले मुंडिया मारे बेली कोइली क हे अर्जुन महाप्रभु हे अर्जुन मां भौणी महाप्रभु मापुडु हाँ ए अर्जुन मापुडु मु बाया को नहीं टाया को नहीं मु बायऊ नहीं तायऊ नहीं हाँ मु किछि जाउनी हाँ मते बाय जनोरु मुक्ति दे रे अर्जुन ए मूर्ख पिला ए बाया हरे चप्पल हल्ला कोडु आंतु रे तू एटा हाँ होती नवीन सरकार मोदी नवीन सरकार 5 तारिख छड़ाई रेशन कार्ड करियो हरे तते पट्टे पट्टे कोन जाई जे रे मैं माई पिला पत्ता अंदर पिला पत्ता कति एटा थुआ द मूर्ख पिला माई पिला तो पले एटा थुआ द एटा कोन हो हो रखे ए नवीन पट्टनायक नवीन मने तो मुंडो पर धनु दे तड़े बुझा से तड़े बो मैं तो एकला बोइले भन एकला कम छोड़ी हम भाईर का सेडी बोइ जता तंगा पखर बुझा मैं तो ओंडरा पिला पखर बोइले भन ना गुनी
ଆକା ପାଖରେ ବାବୁ होती है माई पिला पाखरे आ पाखरे बइबी पेलुती ନାଇଁ ତତେ ପାଖରେ ବସିବ ମୂର୍ଖ ପିଲା ଗନ୍ଧୁଛୁ किए कहले रे मु गंधुती ହରି ଆଜ୍ଞା କହିଲେ ତୁ ଗନ୍ଧୁଛୁ तू आके गंधुती रे पुओ ତୁ ଆଗେ ଗନ୍ଧୁଛୁ ରେ ପୁଅ मोर तो घिओ बासे ना तोर घुओ बासे ना ହି ହି ତୁ ଗନ୍ଧୁଛୁ कान तू मोर सुंगेटी ହେଇ ଠିକ मोर ଠିକ सुंगेटी ଏ ପୁଅ ଏ ଡ୍ରେସ୍ କେବେ ସଫା କରୁଛୁ ए म 10 सफा कर दउची ବର୍ଷକୁ ଥରେ हां ଗାଧଉଛୁ କେବେ संक्रांति की संक्रांति ମାସକୁ ଥରେ तू आके बेगान दउनु ଏ भैया ଗାଧଉଛୁ ରେ ପୁଅ तू के बेगान दउनु ହେଇ भैया रे हां तो बुजुड़ा ध हां तड़े गिरिब ए दी फुटे याड़ा एडे बइथा डाकिले आसीबू हां पचारले कहू बाजिले उठियो बादिले उठू बा हां ହେଲା हम कहला बाजिले उठियो ସବୁ ଧୀରେ ବା ସବୁ ଜାଣୁଛି ଭାଇ ହଁ